ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་ད་ང་ཏང་ལོ་ད་སྟོང་ཕྲག་ལྔ་ཅིག་ནས་ཕར་ལ་ང་ཏང་ཡུལ་ལ་དྭགས་ལ་ཨེ་ནེ་ནང་པའི་ཆོས་པོ་ཁྱེར་ན་ད་ཕྱོགས་མང་པོ་ཞིག་ནས་ང་ཏང་སླེབས་པ་ཙམ་མ་ན་ལ། དེ་ནི་ཆོས་སི་བྱིན་རླབས་པོ་ཨེ་ནེ་ང་ཏང་ད་ཕ་མེས་པོ་ནས་ང་ཏང་ཆོས་སི་བྱིན་རླབས་པོ་འཇུག་སེ་དེ་འབྲས་བུ་ཙོགས་པོ་རང་བཞིན་ནས་ཨེ་ནེ་སེམས་པ་བཟང་པོ་བྱམས་སྙིང་རྗེ་ཅན་གཅིག་གིས་གཅིག་ག་ཡིད་ཆེས་ཡོད་མཁན་གཅིག་གིས་གཅིག་ག་སྐྱིད་སྡུག་གི་ནང་རོགས་མཛད་ཅེས་ཏེ་དེ་ཟུག་གི་པེ་ཁོ་རང་ང་ཏང་རང་བཞིན་བཟང་པོའི་ཨེ་ནེ་ལ་དྭགས་པའི་ཡུལ་མི་གསན་མཁན་ལྷན་རྒྱས་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། བདེན་པ་རང་ང་ཏང་ཡུལ་བོ་ཕྱོགས་མང་པོ་ཞིག་ནས་ཡ་ཡུལ་གཞན་དང་མི་འདྲ་བ་ང་ཏང་ཅིག་ད་ང་ཏང་ལམ་ལུགས་སྲོལ་ལི་ནང་ང་ཏི་ནང་པའི་ཆོས་པོ་ཆོས་སི་བྱིན་རླབས་པོ་འཇུག་སྟེ་ཡོད་དོ་ནོག། ང་ཏི་མི་གུན་ནི་ཐུགས་བསམ་སལ་སྟངས་ནང་ནང་པའི་ཆོས་སི་བྱིན་རླབས་འཇུག་སྟེ་དེ་ན་གཅིག་པོ་མ་ན་ལ་ཡ། ང་ཏང་ཡུལ་ལས་ད་གོམས་གཤིས་བཟང་པོ་ཞུ་ནང་མི་རུག། དེ་ཙམ་མ་ན་ལ་ཡང་ཡུལ་ལས་བྱེད་སྒོ་ཆེ་ཕྲ་ཆུང་ཕྲ་ཀ་ཟུག་ཅིག་ཡིན་ན་ཡང་ང་ཏང་ནང་པའི་ཆོས་སི་ཅིག་ཤན་ཅིག་ཞུགས་ཏེ་འདུག་ག་ལེ། འོ་དེ་ཟུག་ཅིག་ང་ཏང་ཏན་ཏན་ཡོད་དོ་ནོག། སྐྱོད་པ་སང་ང་ཏང་ཡུལ་བོ་མི་ཕི་ལོག་གི་མི་མ་ནི་མང་པོ་ཞིག་གི་བསྟོད་བསྔགས་བཏང་ཅེས་དང་། ཡང་ང་ཏང་ཕི་ལོག་གི་ང་ཏང་རྒྱ་གར་ཡིན་འགྲོ་ཕྱི་རྒྱལ་ཡིན་འགྲོ་དེ་ཟུག་མི་མང་པོ་ཞིག་ང་ཏང་ཡུལ་བོ་ང་ཏང་ཅིག་སེམས་བཟང་ཅན་ནི་ཡུལ་ནང་པའི་ཆོས་པོ་ད་ཆོས་སི་བྱིན་རླབས་པའི་མི་གུན་པེ་བཟང་པོ་རྩི་ཅེས་དང་ཡིད་ཆེས་ཅོས་འོས་པ་ཞིག་རྩི་ཅེས་དང་དེ་ཟུག་གི་པེ་ང་ཏང་ཡུལ་ཧ་ཅང་ང་ཏང་ཅིག་ནང་པའི་བྱིན་རླབས་ཆེན་མོ་འཇུག་སྟེ་ཡོད་མཁན་ད་ས་རྡོ་ཚང་མ་ནང་པའི་ཆོས་སི་བྱིན་རླབས་ཏན་ཏན་ཁོ་རང་འཇུག་སྟེ་ཡོད་མཁན་དེ་ཟུག་ཡུལ་ཅིག་ཡིན་ཀྱག། ད་དེ་ཟུག་ཡུལ་ལ་ཡ་སྐྱེ་ཙམ་མ་ན་ལ་སྐྱེས་ཏེ་དེ་ནས་ང་ཏང་དམ་པའི་ཆོས་ལ་ཡ་མུ་མཐུད་དེ་ཡ་གསན་བསམ་མཛད་ཅེས་པོ་ད་བདེན་པ་ཁོ་རང་ཡང་མི་རིགས་མི་རབས་རྟིང་མ་གུན་ལ་ཡ་ཨེ་ནེ་དམ་པའི་ཆོས་སི་ང་ཏང་བྱིན་རླབས་པོ་རྒྱུན་མ་ཆད་ད་ཡ་སླེབས་ཐུབ་ཅེས་ཡིན་ནོག། ད་དེ་བས་ཉེ་ཞ་ཚང་མ་ལ་ཡ་རྗེས་སུ་ཡི་རང་ཞུ་ཅེས་ཡིན། ཧ་ལས་པའི་ང་ཏང་ཚང་མ་སྐལ་བ་བཟང་པོ་ཡིན་ཀྱག། མདང་ནས་ཞུ་བ་ཙོགས་ལ་ཡ་ནང་པའི་ཆོས་དང་མཇལ་ལ་ཙམ་མ་ན་ལ་ཡ་ཐེག་པ་ཆེན་པོ་དེ་ནང་ནས་གསང་སྔགས་ཀྱི་ཆོས་དང་མཇལ་ཅེས་པོ་ཧ་ཅང་སྐལ་བ་བཟང་པོ་ཡིན་ཀྱག། གསང་སྔགས་ཀྱི་ཆོས་པོ་ནང་འབྲེལ་ཏེ་རང་རང་ཉམས་ལེན་ཅིག་ཤུགས་ཆེན་མོ་ཡོང་ནའང་མ་ཡོང་ནའང་ཐ་ན་ང་ཏང་བླ་མ་དགེ་འདུན་ཅིག་ང་ཏང་ཅིག་ང་ཏང་ནང་ཕེབས་ཏེ་ཡང་ན་རང་རང་ཕྱོགས་གཞན་ཅིག་ནས་ཡང་ང་ཏང་གསང་སྔགས་ཀྱི་ཆོས་དང་འབྲེལ་ཏེ་ཁོ་རང་བཞེད་པའི་ཁོ་རང་ཤོ་ལོ་ཀ་གཅིག་མ་ཐོན་ཨམ་ཅོག་ག་མ་ཚོར་ན་ཡང་པེ་ཤོ་ལོ་ཀ་གཅིག་ཨམ་ཅོག་ག་ཚོར་མཁན་པོ་ཧ་ཅང་བག་ཆགས་བཟང་པོ་བོར་ཅེས་སི་སྐལ་བ་བོ་དེ་ཙོགས་སི་ང་ཏང་ཡུལ་ཙོགས་ཤིག་ག་མ་ནེ་གཞན་ང་ཏང་ནང་པའི་ཆོས་མ་དར་ས་དར་ཏེ་ཡོད་ན་ཡང་ཡིན་ན་གསང་སྔགས་ཀྱི་ཆོས་མ་དར་ས་ཡུལ་དེ་ག་དེ་ཟུག་གི་གོ་སྐབས་པོ་མ་ནེ་མེད་དེ་ནོག། ཞུས་པ་སང་དེ་ཟུག་ཕྱོགས་མང་པོ་ཞིག་ནས་ཡ་ང་ཏང་ད་ཙམ་ཞིག་བསོད་བདེ་ཅན་བསོད་ནམས་ཅན་ཡིན་མཁན་པོ་ཧ་ལམ་ད་ཧ་ལམ་མཁྱེན་ན་འགྲོ་ཚང་མས། ད་ཡིན་ན་ཡང་མ་མཁྱེན་མཁན་ཡོད་ན་མཁྱེན་དགོས་ཤེས་ཡིན་ནོག། མཁྱེན་ཏེ་ཡོད་ན་ཡང་དེ་ནས་ཡང་ཡང་དེ་བ་ཐུགས་བསམ་སལ་དགོས་ཤེས་ཡིན་ནོག། དེ་བ་ཡང་ཡང་ཐུགས་བསམ་སལ་ན་དེ་ནས་བདེན་པ་ཁོ་རང་བྱང་ཆུབ་ཀྱི་སེམས་ཞུ་མཁན་པོ་ད་སྐྱེ་དགོས་ཤེས་པོ་དང་། ད་དེ་བོ་ང་ཏང་དུས་རིན་ཅན་ཡིན་མཁན་པོ་དང་དེ་དུས་རིན་ཅན་གུན་ནི་ན་ཉམས་ལེན་ཚད་དང་ལྡན་པ་ཞིག་ཉམས་ལེན་པད་ཁོ་རང་སུས་ཙང་རྒྱལ་ལ་ཞིག་ཡོང་ཅེས་སི་ཕི་ཡ་བརྩོན་འགྲུས་མཛད་ཅེས་ལ་ཡ་ཁྱད་ཏན་ཏན་ཡོང་ང་ནོག། དེ་ཉམས་ལེན་ལ་ཡ་བརྩོན་འགྲུས་མཛད་ཅེས་སི་ཉམས་ལེན་པོའང་དེ་ནི་ང་ཏང་བྱང་ཆུབ་ཀྱི་སེམས་ཞུ་མཁན་པོ་ནང་འབྲེལ་ཏེ་བྱང་ཆུབ་ཀྱི་སེམས་ཞུ་མཁན་པོ་ག་ནས་འགོ་མ་བཙུགས་ན་ཡང་གཞན་མ་ནས་ཡོང་ཅེས་མ་ནས་ཐབས་མ་ནས་མེད་མཁན་ཞིག། དེ་ནི་བྱང་ཆུབ་ཀྱི་སེམས་ཞུ་མཁན་ཞིག་མེད་ན་དེ་ནི་ཐེག་པ་ཆེན་པོའི་གསང་སྔགས་ཀྱི་ཆོས་ད་ག་ནས་ག་ནས་ཐེག་པ་ཆེན་པོའི་ཆོས་པོའང་ང་ཏང་ཆ་ཅེས་མེད་མཁན་ཞིག་ཤོད་པ་སང་བྱང་ཆུབ་ཀྱི་སེམས་པོ་ནང་འབྲེལ་ཏེ་དེ་ཙོགས་སི་བྱང་ཆུབ་ཀྱི་སེམས་པོ་ང་ཏང་རྒྱལ་ལ་ཆོས་སེ་ང་ཏང་སྐྱེ་ཡ་ལ། སངས་རྒྱས་སི་ཨེ་ནི་སྐུ་གསུང་ཐུགས་ཀྱི་ཡོན་ཏན་པོ་ཡང་ཡང་ཐུགས་བསམ་སལ་དགོས་ཤེས་པོ་ཧ་ཅང་ཁག་ཅན་ཡིན་ནོག། དཔེར་ན་ང་ཏང་ཚོང་པ་ཞིག་ཚོང་བཏང་ཅེས་ཡིན་ན་ང་ལ་ཚོང་ངི་ཁེ་བཟང་པོ་ཅི་ཡོད། ཁེ་བོ་ཅི་ཡོད་འདུག་ག་ལེ། ང་ཏང་ད་པྲོ་ཕིཊ་ཟེར་ནོག་པ། ང་ཏང་ཁེ་ཅི་འདུག་ག་ལ། འོ་ད་གང་ལྟར་དེ་བའི་ཀ་ནས་ད་ཕན་ཐོགས་ཅི་ཡོང་ཅེས་འདུག་སོང་བ་ལ། ད་ཚོང་བའི་ཕན་ཐོགས་པོ་ང་ཏང་ད་ཚོང་པ་ཞིག་ཡིན་ན་ད་ཚོང་བའི་ཕན་ཐོགས་པོ་ང་ལ་མཐོང་ན། ཚོང་བའི་ཁེ་བོ་ང་ལ་མཐོང་ན། དེ་ནས་དེ་ཚོང་བཏང་ཅེས་ལ་ཡ་སྤྲོ་བ་སྐྱེ་ཅེས་འདུག་ག་ལེ། ད་དེ་ཟུག་ཞིག་ཅི་ཞིག་ཡིན་ནའང་ད་ག་ཟུག་ཞིག་ཡིན་ནའང་ད་དཔེར་ན་ཕྱག་ལས་ཤིག་ཡིན་ནའང་སློབ་སྦྱོང་ཞིག་ཡིན་ནའང་སློབ་སྦྱོང་པོ་མཛད་དེ་འབྲས་བུ་ཞིག་རྒྱལ་ལ་ཡོང་ཅེས་ཟེར་ན་དེ་སློབ་སྦྱོང་པོ་མཛད་ད་ལ་བརྩོན་འགྲུས་རང་བཞིན་ནས་ཡོང་ཅེས། ཕྱག་ལས་ཤིག་མཛད་དེ་ན་ཞིང་བཏབ་ཅེས་ཤིག་ཡིན་ན་ཡང་ད་དོན་དག་ད་ལོ་ཨི་ཟུག་ཅིག་བཏབ་ན་ཡ་ཕན་ཐོགས་རྒྱལ་ལ་ཡོང་ཅེས་འདུག་ག་ལ་བསམ་ན། དེ་ནས་དེ་ཡ་དཔགས་པའི་ད་དོན་དག་པོ་ཐབས་ཤེས་ད་ལ་དྭགས་གུན་ན་ཡང་ཞིང་གུན་ན་དོན་དག་སོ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 ་ཧ་ལམ་ད་ཏན་ཏན་བཏབ་པ་འགྲོ། ང་ཏང་རྒྱ་གར་གུན་ན་དེ་ཟུག་འདུག་ག་ལེ། ད་ད་ལོ་ཡིན་ན་ད་ང་ཏང་སྒ་སྨུག་ཨ་དྲག་ཞུ་ནོག་པ། ཨ་དྲག་པོ་བཏབ་ན་ཡ་ཅིག་ཁེ་བོ་མ་ཡོང་ཅེས་འདུག་ག་ལ་བསམ་ན་མཉམ་པོ་དེ་ནས་མི་མང་པོ་ཞིག་ཨ་དྲག་བཏབ་ཅེས། ད་ཨ་དྲག་གི་རིན་པོ་མ་ནས་ཆག་སེ་མི་རུག་ནང་མོ་གཞན་མ་ཞིག་བཏབ་ན་རྒྱལ་ཆེ་འདུག་ཞུ་ན་མཉམ་པོ་དེ་ནས་གཞན་མ་ཞིག་བཏབ་ཅེས་དེ་ཟུག་ཅོ་རུག་ག་ལེ། འོ་དེ་ན་ཙོགས་ལ་ང་ཏང་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་ག་ད་ཨེ་ནས་སངས་རྒྱས་སི་ཡོན་ཏན་པོ་ང་ལ་ཤེས་ན་སྐུ་གསུང་ཐུགས་ཀྱི་ཡོན་ཏན་པོ་ང་ལ་ཤེས་ན། ད་དེ་ཟུག་ཞིག་ཐོབ་ཅེས་སི་ཕི་ཡ་ཐོབ་འདོད་ཡོང་ཅེས་དང་ཐོབ་ཅེས་ལ་ཡ་བརྩོན་འགྲུས་ཅོ་ཅེས་དང་དེ་ཟུག་གི་ནང་ཏན་ཏན་ཁྱད་ཆ་ནོག། དེ་བོ་ནང་འབྲེལ་ཏེ་དེ་ནས་མཚན་བཟང་པོ་32པོ་ང་ཏང་ལོ་ལོ་ཅོས་ཏེ་ང་ཏང་ཆ་དགོས་ཤེས་སི་དགོས་པ་རྒྱུ་མཚན་པོ་རྒྱུ་མཚན་གཅིག་གཅིག་དེ་ནས་འོ་དེ་བོ་ཏན་ཏན་ཁོ་རང་ང་ཏང་ཐུགས་ཀ་བསམ་དགོས་ཤེས་ཤིག་ནོག། དེ་ནས་ང་རང་རེ་བ་དེ་ཟུག་ཅིག་ཅོས་ཏེ་ཁོ་ཙམ་ཐུབ་ཐུབ་ཅིག་མཚན་བཟང་པོ་རེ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 ་མཉམ་པོ་ཡང་ན་གཉིས་གཉིས་ཙོགས་ཤིག་མཉམ་པོ་ཨི་ཟུག་ཆ་ཅེས་སི་ད་ག་འདར་ཆེན་ནང་དེ་ཟུག་ཡོད་དོ་ནོག། ད་དང་ཚག་པ་ང་ཏང་24པོ་ང་ཏང་ཚར་ཏེ་ནོག་ལེ། ད་དེ་རིང་ང་ཏང་མཚན་བཟང་པོ་32སི་ནང་ནས་25པའོ་ཅི་ཞུ་རུ་ཞུ་ན་མཉམ་པོ། ཨེ་ནས་དག་ས་ང་ཏང་ད་སྤྱི་བཏང་ནས་མཚན་བཟང་པོ་རེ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 ་མཉམ་པོ་དེ་ནས་རང་རང་ཐུགས་བསམ་ཅིག་གང་སལ་དགོས་ཤེས་ཤིག་ཡིན་ནོག། ད་རང་རང་སློབ་སྦྱོང་གཅིག་པོ་མ་ན་ལ་དེ་བོ་རང་རང་ཉི་མ་ཉི་མ་དེ་ཟུག་གི་མཚན་དང་དེ་ཟུག་གི་དཔེ་ཆའི་དེ་ཟུག་གི་ཡོན་ཏན་གྱི་རང་རྒྱུད་ལ་སྐྱེ་ཤིག་གང་ཟེར་རིན་ཅིག་ཡང་རང་རང་ད་མ་མཐའ་ལ་ཡ་ཅིག་སྨོན་ལམ་བཏབ་དགོས་ཤེས། ང་ཏང་ཤེས་ཏེ་ད་གང་ལྟར་ཤེས་ཤེས་པོའང་དཔེར་ན་ང་ཏང་འདུ་ཁང་དགོན་པ་རིག་བྱ་ལ་ཆ་ན་ཨི་སྐུ་ཀ་བཞུགས་སུ་ནོག། ཨའོ་སུ་བཞུགས་སུ་ནོག། ཨིའོ་སུ་བཞུགས་སུ་ནོག་ཟེར་ཏེ་སྤེ་ར་བྲིས་དགོས་ཤེས་པོ་མ་ཧྲན་ཏེ་ཁག་ཅན་ཡིན་ནོག། དེ་བོ་བྲིས་ན་མཉམ་པོ་དེ་ནས་དེ་བ་པས་ཁོ་རང་ང་ཏང་སྨོན་ལམ་བཏབ་ཅེས། ང་ཏང་མཚན་ནང་འབྲེལ་ཏེ་ང་ཏང་སྨོན་ལམ་བཏབ་ཅེས། ཡང་ང་ཏང་མཚན་ནང་འབྲེལ་ཏེ་བག་ཆགས་བཟང་པོ་བོར་ཤེས་ད་ཏན་ཏན་ཁྱད་དེ་བ་ནོག། དེ་གཙོ་བོ་གཙོ་བོ་ང་ཏང་ཁ་ཏང་ཁ་ཏང་སྨོན་ལམ་བཏབ་ཅེས། མཚན་ནང་མཚན་བརྗོད་དེ་ཅིག་གི་ཕྱག་ཕུལ་ཅེས་དེ་ཚོ་གི་ཁྱད་ཏན་ཏན་ཡོང་ང་ནོག། དེ་ནས་འོ་ཙོགས་ལ་ཡ་ཨི་མཚན་བཟང་པོ་རེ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 ་ཅིག་ང་ཏང་ཤེས་ཙ་ན་མཉམ་པོ་ད་ཉི་མ་གཅིག་ག་ཁོ་གཅིག་གཉིས་ཙམ་ཞིག་ང་ཏང་ཤེས་ཙ་ན་མཉམ་པོ་དེ་ཙོགས་ཤིག་སྐྱེ་ཤིག་སེམས་ཅན་ཐམས་ཅད་དེ་ཕི་ཡ་ཞུ་ཡིན་ཅིག་གི་དེ་ཚོ་གི་ཐུགས་བསམ་སལ་དགོས་ཤེས་ཤིག་གྱུར་ཏེ་ཡོད་དོ་ནོག། ད་དེ་རིང་དག་ས་ཞུ་བ་ཙོགས་ལ་ཡ་ད་25པའོ་ཅི་ཞུ་རུག་ཟེར་ན་མཉམ་པོ་ཚངས་དབྱངས་ཞུ་རུག་ག་ལེ། ད་ཚངས་དབྱངས་ཞུ་མཁན་པོ་སྤྱི་བཏང་ནས་ཡ་ཚངས་པའི་དབྱངས་ཞུ་མཁན་པོ་ཞུས་ཏེ་ནོག་འདུག་ག་ལེ། ད་ཚངས་པའི་དབྱངས་ཞུ་མཁན་པོ་སྤྱི་བཏང་ནས་ཚངས་པའི་དབྱངས་ཞུ་མཁན་པོ་བ་ད་འགྲེལ་བ་ཙོགས་པོ་ཞུ་ན་མི་རུག། ཙ་པིག་ཞིག་ཕྱག་དཔེ་སོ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 ་ན་ཙིག་སོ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 ་རེ་ང་ཏང་ཡོང་ང་ནོག། ད་ཡང་སྤྱི་བཏང་ནས་ཞུ་ན་དེ་ནས་ཚངས་པའི་དབྱངས་ཞུ་མཁན་པོ་དེ་ནས་ཚངས་པའི་ཅིག་ང་ཏང་ཡན་ལག་ལྔ་ལྡན་གྱི་ཚངས་པའི་དབྱངས་ཞུ་ཡིན་ཅིག་གི། ཡང་ཕྱོགས་གཞན་ཅིག་ནས་ཡ་ཅིག་ཚངས་པའི་དབྱངས་ཞུ་ཡ་མཉམ་པོ་ཁོ་རང་ངོ་བོ་དེ་ལ་སྦྱར་ཏེ། ཡང་ཅིག་གདུལ་བྱའི་གོ་ཚུལ་ནང་དེ་ཟུག་ག་སྦྱར་ཏེ་ཕྱོགས་མང་པོ་ཞིག་ནས་ཞུས་ཏེ་ཡོད་ནོག། ད་ཚང་མའི་སང་རྒྱུད་གྲྭ་སི་ཕྱོགས་ནས་ཚངས་པའི་དབྱངས་སྒྲུབ་བྱེད་སི་རྒྱུ་བ་བསྟན་ཏེ་དེ་དང་ཁོ་རང་ཅིག་རྒྱུ་དང་མཐུན་པའི་འབྲས་བུ་བ་སྦྱར་ཏེ་ཅིག་ཞུ་ན་ཡང་ཅིག་སེམས་མེད་ན་ཉར་ཅེས་དང་ལུས་ཤེས་དང་དེ་ཟུག་གི་ན་ཁྱད་ཅིག་ཡོང་ནོག་བསམ་སྟེ་ངས་དེ་ཟུག་ཞིག་དང་འབྲེལ་ཏེ་ཞུ་ཡིན། ཤོད་པ་སང་ད་ཚངས་པའི་དབྱངས་ཞུ་མཁན་པོ་ག་ཟུག་ཅིག་རུ་ག་ཟུག་ཅིག་ག་ཞུ་རུ་ཞུ་ན་མཉམ་པོ། དེ་ནས་ད་ཨི་ཟུག་ཞིག་ནོག་ཡ་ལེ། ག་ཟུག་ཞུ་ཆོག་ཟེར་ན་སྤྱི་བཏང་ནས་དཔེ་ཞུ་དོ་བ་ལེ་པས་ཁོ་རང་གསུང་། ད་གང་ལྟར་ག་ཟུག་ཞིག་ཞུ་ཆོག་ག་རེ། ང་ཏང་ད་སྤྱི་བཏང་ནས་ཚངས་པ་ཚངས་པ་ཞུ་མཁན་པོ་བྲཧྨ་ཟེར་མཁན་པོ་ནོག། ང་ཏང་ལྷ་ཚངས་པ་ཟེར་མཁན་ནི་ད་ཚངས་པ་ཟེར་མཁན་པོ། འོ་དེ་བྲཧྨ་ཟེར་མཁན་ནི་ཚངས་པའོ། ད་ཚངས་པའི་དབྱངས་ཟེར་ཏེ་འདུག་ག་ལེ། ད་དབྱངས་ཞུ་མཁན་པོ་ད་གཙོ་གཙོ་དག་ས་ཨི་ཀ་ཅི་ནོག་ཞུ་ན་མཉམ་པོ་གསུང་དབྱངས་ཟེར་མཁན་པོ་ནོག། གསུང་བའི་དབྱངས་འདུག་ག་ལེ། ད་ཚངས་པའི་དབྱངས་ཞུ་མཁན་ནི་ཚངས་པའི་དབྱངས་པོ་ཅི་ལོ་ཞུ་ན་མཉམ་པོ། དེ་ནི་སུ་ཞིག་གིས་ཅིག་ང་ཏང་ད་ཕྱོགས་གཞན་ཅིག་ནས་ཞུ་ན། ད་ག་ད་ཕྱོགས་ཁ་ཅིག་ནས་ཞུ་ན། སུ་ཞིག་གིས་ཉན་ན་རྣམ་ཅོག་ག་ཉན་ན་ཡང་དཔེ་སྙན་པོ་ཚོར་ཅེས། ཁ་ཏང་ཅིག་དཔེ་ཁོ་རང་ཨ་ནི་ལུས་སེམས་མེད་སྡུག་བསྔལ་ལས་ཞི་ཅེས་ཟེར་དེ་ཟུག་སངས་རྒྱས་ལ་དེ་ཟུག་གསུང་ཞིག་ཡོད་ཀྱག་ཞུ་ཅིག་སོང་ང་ལེ། ཡང་དེ་ཟུག་ཅིག་ཕྱོགས་གཞན་ཅིག་ནས་ཞུ་ན་དེ་ཟུག་སངས་རྒྱས་སི་གསུང་བའི་ཡོན་ཏན་ཅིག་ནོག། ཚངས་པའི་དབྱངས་ཞུ་མཁན་པོ་ཀའོ་ཁེ་ཏེ་ན། ང་ཏང་དཔེ་ཁོ་རང་ང་ཏང་འཇིགས་པ་ཐམས་ཅད་ལས་ཡ་སྐྱོབས་ཏེ་ཡང་ན་ང་ཏང་འཇིགས་པ་ཐམས་ཅད་ལས་ཡ་ཐར་བའི་ཐར་བ་ཞིག་ང་ཏང་ཐོབ་ཐུབ་ཅེས་སི་དེ་ཟུག་གཡང་ཞིག་ག་ཞུ་ནོག་ཞུ་ཅིག། གཡང་ཞུ་ཚུལ་ཅིག་ག་ཚངས་པའི་གཡང་ཞུ་མཁན་པོ་ཁོ་རང་ག་ཟུག་ཅིག་ག་ཞུ་ནོག་ཞུ་ན་མཉམ་པོ་ད་དེ་ན་ཉན་མཁན་མི་འདྲ་མི་འདྲ་ཡོད་ན་འདུག་ག་ལེ། མི་གཅིག་ག་དཔེ་ནང་མིའི་དཀའ་ངལ་ཡོད་འགྲོ། མི་གཅིག་ག་ཁོ་རང་གཟུགས་མེད་དཀའ་ངལ་ཡོད་འགྲོ། མི་གཅིག་ག་ཁོ་རང་ཡང་ཕྱོགས་གཞན་ཅིག་ནས་དཀའ་ངལ་མང་པོ་ཡོད་མཁན་ནི་མི་མང་པོ་ཞིག་སངས་རྒྱས་སི་མདུན་ལ་འཛོམས་སེ་ཡོད་ན། དེ་ནས་སངས་རྒྱས་སི་ད་གསུང་དབྱངས་ཡང་ན་ཚངས་པའི་དབྱངས་པོ་ད་གང་ལྟར་གསུང་ཞིག་གསུང་བ་ན་མཉམ་པོ་དེ་བོ་ཚངས་པའི་དབྱངས་ཡི་ཡོན་ཏན་པོ་ཡོད་པ་སང་དེ་ནས་མི་སོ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 ་ཁོ་རང་དཀའ་ངལ་ཅི་ཡོད་ན་ཡང་དེ་བ་ཅིག་ཁོ་རང་བསླབ་བྱ་རེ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 ་ང་ཏང་གོ་བ་ཀྱག་ལེ་སོང་ང་ལེ། ད་དེ་ཟུག་གི་ནོག། ད་མི་བོ་ད་མི་གཅིག་ག་དཔེ་ཁོ་རང་ནང་མི་ཞིག་གྲོངས་ཏེ་དཀའ་ངལ་ཅིག་ཡོད་ན་དེ་ནས་དེ་བ་ཡང་དཔགས་པའི་ཁོ་རང་ཡང་མི་རྟག་པ་ནང་དེ་ཟུག་ནང་འབྲེལ་ཏེ་ང་ཏང་ཅིག་ང་ཏང་ཆོས་རྣམ་ཅོག་ཚོར་ཅེས་འདུག་ག་ལེ། ཡང་མི་ཁ་ཅིག་ག་ང་རྒྱལ་ནང་འབྲེལ་ཏེ་དཀའ་ངལ་ཡོད་ན་དེ་ང་རྒྱལ་ནང་འབྲེལ་ཏེ་ད་དཔེ་ཁོ་རང་ཡང་ཤེས་བྱ་ཡོན་ཏན་ཅིག་ང་ཏང་སྣ་ཁ་མང་པོ་ཡོད་མཁན་ནང་དེ་ནས་རང་ལས་མཁས་པ་ཡོད་མཁན་ནང་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ན་དཔེ་ཡོན་ཏན་བརྗོད་པའི་དེ་ཟུག་རིགས་ང་ཏང་རྣམ་ཅོག་ཚོར་ཅེས་དང་། ཡང་མི་ཁ་ཅིག་ག་ཁོང་ཁྲོ་ཅན་ཡོད་ན་དེ་ནས་ཁོང་ཁྲོ་ཅན་ཀུན་ལ་དེ་ནས་ང་ཏང་བཟོད་པ་ནང་བྱམས་སྙིང་རྗེ་ཆོས་ནང་ཚོར་ཅེས། ཡང་མི་ཁ་ཅིག་ཕྲག་དོག་ཅན་ཡོད་ན་དེ་ནས་སྔོན་ན་གཞན་ལ་ཡ་གཞན་ནི་ཡོན་ཏན་གོ་ད་གཞན་ནི་ང་ཏང་ཕུན་སུམ་ཚོགས་པ་ལ་ཡ་རྗེས་སུ་ཡི་རང་བ་ཞུ་ཅེས་སི་དེ་ཟུག་གི་ཁོ་རང་པའི་མི་རེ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 ་ག་ཟུག་མི་ཁོ་རང་དཔགས་པའི་འདུག་ག། འོ་དེ་ཟུག་གི་ཆོས་ཤིག་ང་ཏང་ཚོར་ཅེས་སི་ནུས་པའོ་ང་ཏང་སངས་རྒྱས་སི་གསུང་ང་ཡོད་དོན་ཀྱག། དེ་མཚུངས་པ་དེ་ཟུག་གི་ཆ་ནས་ང་ཏང་ཚངས་པའི་དབྱངས་ཟེར་བ་ད་དེ་ཟུག་ཅིག་ཐོབ་པ་ནོག་ཞུས་ཏེ་འདུག་ག་ལེ། འོ་དེ་ཟུག་གི་ནོག། ཡང་ཞུ་ཅེས་ལ་ཡ་ད་དཔེར་ན་སངས་རྒྱས་སི་གསུང་པོ་ད་ཐུན་མོང་མ་ཡིན་པའི་ཁྱད་ཆོས། ཡིན་ན་གདུལ་བྱ་ཉེ་རིང་ག་རུ་བཞུགས་སེ་ཡོད་ན་ཡང་ད་དཔེར་ན་མདང་དེ་རིང་ཡང་ད་ག་ཟུག་ད་མདང་དེ་རིང་ད་ང་ཏང་གསུང་ཆོས་ཆེན་མོ་རིགས་ཟ་ནས་ང་ཏང་ལའུ་ཌི་སྤི་ཀར་ཟེར་ཏེ་འདུག་ག་ལེ། ད་འོ་ཐག་རིང་པོ་བ་ཚོར་ཅེས་སི་དེ་ཟུག་པོ་ང་ཏང་ཨེ་ཟུག་བཅོས་པ་སང་ལའུ་ཌི་སྤི་ཀར་ད་གང་ལྟར་ཅི་ན་ཡང་འདུག་ག་ལེ། ད་གང་ལྟར་ད་སྒྲ་སྒམ་ཞུ་ནང་ཅི་ཞུ་བ་ན་ཡང་འོ་ད་དེ་ཟུག་ཅིག་ཡོད་པ་སང་ཐག་རིང་པོ་བ་ཚོར་རེ་ནོག་ག་ལེ། དེ་ཟུག་མ་ན་སངས་རྒྱས་ཞལ་བཞུགས་སེ་ཡོད་ཟ་ནས་དཔེ་ད་ནི་མི་སྟོང་ཕྲག་ཁྲི་ཕྲག་ཙམ་ཞིག་བཞུགས་སེ་ཡོད་ན་ཡང་དེ་ནི་དཔེ་ཐག་རིང་ཡང་འདུག་མཁན་པོ་ནང་མདུན་ལ་འདུག་མཁན་པོ་ཚང་མ་ལ་ཡ་དེ་སྐད་ཙོགས་ཚོར་ཅེས་འདུག་ག་ལེ། ད་གཞན་ང་ཏང་མི་ཕལ་པ་ཞིག་ག་ཡིན་ན་མདུན་པོ་སྐད་ཤུགས་ཆེན་མོ་ཚོར་ཅེས་དང་དེ་ན་ཨ་ཙམ་ཐག་རིང་ཐག་རིང་ཡང་འདུག་ག་ན་མཉམ་པོ་ཡིན་ནི་སྐད་ཆུང་ང་ཆུང་ང་ཆུང་ང་ཚོར་ཅེས་དེ་ནི་མ་ན་ཨ་ཙམ་ང་ཏང་མི་ཚོར་ཅེས། འདུག་ག་ལེ། འོ་དེ་ཕི་ཡ་མདང་དེ་རིང་ལའུ་ཌི་སྤི་ཀར་བཙུགས་སེ་ནོག་ག་ལེ། ད་དེ་ཟུག་མ་ན་ལ་སངས་རྒྱས་བཅོམ་ལྡན་འདས་ཟེར་ན་དཔེ་གདུལ་བྱ་ང་ཏང་སློབ་མ་ཀུན་མདུན་ལ་བཞུགས་སེ་ཡོད་ནའང་འདྲ་མ་ནེ་ཁོ་རང་ཧ་ལམ་དཔེ་ཁོ་རང་ཅིག་ཀི་ལོ་མི་ཊར་མང་པོའི་ཐག་རིང་ཡང་བཞུགས་སེ་ཡོད་ན་ཡང་དེ་ནི་སངས་རྒྱས་སི་གསུང་ཅིག་གསུང་བ་ན་མཉམ་པོ་དེ་ནི་ཕྱོགས་ཚང་མ་འདུག་ག་ལེ། ཉེ་རིང་ཚང་མ་ཙོགས་ཚོར་ཅེས་སི་ད་དེ་ཙོགས་སི་སངས་རྒྱས་སི་གསུང་ཚངས་པའི་དབྱངས་ཞུ་མཁན་པོའི་ཡོན་ཏན་མ་ནེ་མང་པོ་ཞིག་ཡང་ན་ཕྱོགས་གཞན་མ་ནེ་མང་པོ་ཞིག་ནས་ང་ཏང་འགྲེལ་བཤད་རྒྱབ་ཅེས་ཤིག་ཡོད་དེ་ནོག། ད་དེ་བའི་ནང་ནས་ཡང་ད་དག་ས་ཉེ་རང་ཨི་བོ་ཐུགས་བསམ་སལ་ན་གསུང་གཅིག་ཉིད་དུ་གསུང་གྱུར་ཀྱང་དུ་མ་ཉིད་དུ་སོ་སོར་གོ་ཞུ་བ་ཙོགས་ལ་ཡ་སངས་རྒྱས་སི་ད་ཨེ་ནི་ང་ཏང་ད་སྐད་ཡིན་ན་ཡང་སྐད་གཅིག་གཅིག་ཡིན་ན་གསུང་བ་རྒྱག་སྟེ་ཡིན་ན་ཡང་ཨེ་ནི་ད་གང་ལྟར་རྒྱ་གར་རི་སྐད་ཧ་གོ་མཁན་གུན་ན་རྒྱ་གར་རི་སྐད་དེ་ན་ཆོས་ཚོར་ཅེས། སཾ་སྐྲྀ་ཏའི་སྐད་དེ་ན་ཆོས་གོ་མཁན་གུན་ན་སཾ་སྐྲྀ་ཏའི་སྐད་དེ་ན་ཆོས་ཚོར་ཅེས། ཨིང་ལིཤ་སྐད་དེ་ན་ཆོས་གོ་མཁན་ལ་ཨིང་ལིཤ་སྐད་དང་ལ་དྭགས་སྐད་གུན་ན་ཆོས་གོ་མཁན་གུན་ན་ལ་དྭགས་སི་སྐད་དེ་ན་གང་ལྟར་ཚོར་ཅེས་ལེ། སངས་རྒྱས་སི་གསུང་ཅེས་པོ་གཅིག་ཡིན་ན་སྐད་གཅིག་ཡིན་ན་གསུང་ན་ཡང་གདུལ་བྱ་རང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 ་སྐད་དེ་ན་ཆོས་ཚོར་ཅེས་འོ་འདུག་ག་ལེ། འོ་དེ་ཟུག་ཡིན་ནོག། ད་སྐྱོད་པ་སང་དེ་ཙོགས་སེ་ཡ་ཨེ་ནི་གསུང་ཚངས་པའི་དབྱངས་ཡོན་ཏན་པོ་ང་ཏང་ཅི་བ་ག་ཟུག་གི་ཐོབ་སེ་རྒྱུ་ག་ཟུག་ཅིག་བསགས་སེ་ང་ཏང་ཐོབ་སེ་ནོག་ཞུ་ན་མཉམ་པོ། དེ་ནས་ད་འདུག་ག་ལེ། ད་སྔན་མ་སངས་རྒྱས་སངས་མ་རྒྱས་སང་ང་ལ་འཇིག་རྟེན་གྱི་ཁམས་ཐམས་ཅད་ཀྱི་སེམས་ཅན་ཐམས་ཅད་ལ་རང་རང་གི་སྐད་དང་མཐུན་པར་ཆོས་སལ་པ་སང་ང་ཏང་དེ་ཟུག་ཅིག་ང་ཏང་ཡོན་ཏན་དེ་ཟུག་ཅིག་ཐོབ་སེ་ནོག་ཞུ་དོན་ཧ་དེ་དོན་དག་པོ་ཅི་ནོག་ཞུ་ན་མཉམ་པོ། ཁོ་རང་འདུག་ག་ལེ། སངས་རྒྱས་སི་སྐྱེ་བ་གྲངས་ལས་འདས་པ་ཞིག་ནས་ན་མ་ཚད་སངས་རྒྱས་ཁོ་རང་ང་ཏང་ད་ཁོ་རང་ལམ་ཆེན་མོ་ས་ཆེན་མོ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 ་ད་སངས་མ་རྒྱས་སང་ང་ལ་ཧེ། སངས་མ་རྒྱས་སང་ང་ལ་དེ་ནས་ས་དང་པོ་ས་གཉིས་པ་ས་གསུམ་པ་ས་བཞི་པ་ས་ལྔ་པ་ཟེར་ན་མཉམ་པོ་ད་སྤྲུལ་ཅེས་ཟེར་འདུག་ག་ལེ། འཛམ་གླིང་བརྒྱ་སྤྲུལ་ཐུབ་ཅེས། འཛམ་གླིང་སྟོང་ང་སྤྲུལ་ཐུབ་ཅེས། དེ་ཟུག་སྟོང་ནང་ཁྲི་དང་འབུམ་དང་ས་ཡ་དེ་ཟུག་གི་མང་པོ་སྤྲུལ་ཏེ་འདུག་ག་ལེ། དཔེ་ཁོ་རང་འཛམ་གླིང་ངི་ཁོ་རང་འཇིག་རྟེན་ནི་ཁམས་མི་ཕྱོགས་ཐམས་ཅད་ལ་ཡ་ང་ཏང་སྤྲུལ་པ་སྣ་ཚོགས་བསྟན་ཏེ་སེམས་ཅན་ཚང་མས་རང་རང་ངི་སྐད་དེ་ནང་ཨེ་ནས་ཨང་བ་ཆོས་སལ་པ་སང་ཞུ་ནོག། དེ་བོའི་འབྲས་བུ་བོ་དག་ས་སངས་རྒྱས་སི་ཆོས་སྐད་ཅིག་གི་ནང་སལ་ན་ཡང་སྐད་ཚང་མའི་ནང་ཆོས་ཚོར་ཅེས་སི་དེ་ཟུག་པོ་ཡོང་ང་ནོག་ཞུས་ཏེ་ནོག། དཔེར་ན་ཆ་བཞག་ན་སངས་རྒྱས་སི་སྤྲུལ་པ་ད་སངས་རྒྱས་སི་སྤྲུལ་པ་བོ་ང་ཏང་ལ་དྭགས་ལ་ཡ་སངས་རྒྱས་སི་སྤྲུལ་པ་ཞིག་ཕེབས་སེ་ཡོད་ན། དེ་ནི་ཁོང་ལ་དྭགས་སི་སྐད་དེ་ན་ལ་དྭགས་པའི་མི་གུན་ན་ཆོས་སལ་ཅེས། ཡང་སངས་རྒྱས་སི་སྤྲུལ་པ་བོ་རྒྱ་གར་ཞིག་ག་འཁྲུངས་སེ་ཡོད་ན། དེ་ནི་རྒྱ་གར་རི་སྐད་དེ་ན་རྒྱ་གར་པ་གུན་ན་ཆོས་སལ་ཅེས། དེ་ན་ཙོགས་ལ་ཡ་སངས་རྒྱས་སི་དེ་ནི་ང་ཏང་སྤྲུལ་པ་བོ་ཁེ་ཏེ་ན། ཡེ་ནི་ང་ཏང་ཡང་ད་ཕྱི་རྒྱལ་ཡུལ་ཀ་ཟུག་ཡུལ་ཞིག་ག་ང་ཏང་འཁྲུངས་སེ་ཡོད་ན་ཡང་དེ་ན་ཡུལ་ལི་མི་གུན་ན་དེ་ན་ཡུལ་ལི་སྐད་དང་མཉམ་པོ་དེ་གུན་ན་ཆོས་སལ་པ་སང་། དེ་ནི་དེ་བོའི་འབྲས་བུ་ཙོགས་པ་ང་ཏང་སངས་རྒྱས་ས་ན་མཉམ་པོ་དེ་ནི་སངས་རྒྱས་སི་གསུང་གཅིག་ཉིད་དུ་གསུང་གྱུར་ཀྱང་། གསུང་གཅིག་གཅིག་གསུང་ང་ཀྱག་ཏེ་ཡིན་ན་ཡང་སེམས་ཅན་རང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 ་སྐད་དེ་ན་ཆོས་ང་ཏང་གོ་ཅེས། འོ་དེ་ཟུག་གི་ཡོན་ཏན་པོ་ཐོབ་སེ་ནོག་ཞུས་སོ། སྐྱོད་པ་སང་ད་སྔན་མ་ཨི་ཟུག་ཞིག་གི་སྤེ་ར་ཅིག་ཅིག་གི་ད་གང་ལྟར་སྤེ་ར་དེ་ཟུག་ཞིག་ཡོངས་ཀྱག་ཞུ་མི་རུ་བ། ཅི་ཞུ་རུག་ཞུ་ན། ད་འོ་ན་ཅིག་ད་ནང་པའི་སངས་རྒྱས་པོ་དེ་ནི་ད་དཔེ་ཁོ་རང་དྲི་བ་ཞིག་ཅིག་ཅིག་དྲིས་ཏེ་འོ་ན། ད་ནང་པའི་སངས་རྒྱས་པོ་དེ་ནི་ཁོ་རང་ཞལ་འདོན་པོ་ཆོས་པོ་ཀ་རུ་སིལ་ནང་འགྲིག་ག་ནོག་བ། དེ་ནི་ང་ཏང་བོད་ཡིག་གི་ནང་མེད་ཁ་མེད་སིལ་དགོས་ས་ནོག་བ། ཨིང་ལིཤ་ནང་སིལ་ན་དེ་ནི་ཧ་གོ་བ་ནོག་བ་སངས་རྒྱས་སི། འོ་སངས་རྒྱས་རྒྱ་གར་པ་ཡིན་པ་སང་ཁོ་རང་གཞན་མ་ཞིག་གི་སྐད་དེ་ན་ཧ་གོ་བ་དེ་སེམས་དེ་ཟུག་གི་ཡང་ང་ཏང་ཅིག་སེམས་མེད་ན་རྣམ་རྟོག་ཏན་ཏན་སྐྱེ་ཧྲི་ཅེས་ཟེར་ནོག་འདུག་བ། དོན་དག་པོ་ཅི་ནོག་ཞུ་ན་མཉམ་པོ་སངས་རྒྱས་སི་ཅི་ང་ཏང་སྐད་ཅིག་ན་སལ་ནང་སེམས་ཅན་ཚང་མས་རང་རང་གི་སྐད་དེ་ན་ཚོར་ར་མ་ཚད། དེ་ནས་སེམས་ཅན་ཚང་མས་ཀ་ཟུག་སྐད་ཅིག་ན་སྨོན་ལམ་བཏབ་ན་ཡང་དེ་ནས་སྨོན་ལམ་པོ་ཚང་མ་ཁོ་རང་སངས་རྒྱས་སི་ཁོ་རང་ཀ་ཟུག་ཅི་ཚང་མ་ཞིག་ང་ཏང་མཁྱེན་ན་ཀྱག་འདུག་བ་ལེ། ཕྱོགས་གཞན་ཞིག་ནས་ཞུས་ན་ད་དེ་ཟུག་ཞིག་གི་ང་ཏང་ཐེ་ཚོམ་ཞིག་ཏན་ཏན་སྐྱེ་སྲིད་པ་ནོག་བ། འོ་སོང་པ་སང་དེ་ཟུག་མེད་ན་ལ་ཁོ་རང་ཀ་ཟུག་ཆོས་ཀ་ཟུག་སྐད་ཅིག་གི་ན་སྨོན་ལམ་བཏབ་ན་འགྲིག་སེ་ཡིན་ཀྱག། ཀ་ཟུག་ཕྱོགས་ཞིག་ནས་ང་ཏང་སྨོན་ལམ་བཏབ་ན་འགྲིག་སེ་ཡིན་ཀྱག་ལ། འོ་དེ་ཟུག་ཅིག་ཡིན་ཀྱག། ད་དེ་བོ་སྤྱི་བཏང་ནས་ཕྱོགས་མང་པོ་ཞིག་ནས་ཕྱོགས་གཅིག་ནས་བཤད་ན་ཨི་ཟུག་ཅིག་རྒྱུ་ཨི་ཟུག་ཅིག་བསགས་པ་དང་དེ་ནུས་པ་ཡོང་སེ་ནོག་ལ། ཕྱོགས་གཞན་ཞིག་ནས་ཞུས་ན་ད་གང་ལྟར་མ་རིག་པའི་རྨོངས་པ་མ་ཤེས་པའི་རྨོངས་པ་ཤེས་བྱའི་སྒྲིབ་པའོ་ང་ཏང་ཅིག་སྤང་ན་མཉམ་པོ་དེ་ནས་ཤེས་བྱ་ཐམས་ཅད་ཐུགས་ཀ་ཆུད་ཅེས། དེ་ན་མཉམ་པོ་སྐད་རིགས་ཐམས་ཅད་ཐུགས་ཀ་ཆུད་ཅེས་འདུག་ག་ལེ། ད་དེ་ཟུག་ཅིག་ཡིན་ནོག། འོ་ད་དེ་ཟུག་ཅིག་ཞུས་ན་དག་ས་ང་ཏང་25པའོ་སོང་ང་ལེ། ད་26པའོ་ཅི་འདུག་ཞུ་ན་མཉམ་པོ་ང་ཏང་26པའོ་འགྲམ་པ་སེང་གེའི་སྒྲ་དང་ཟེར་ཏེ་འདུག་བ་ལེ། ད་འགྲམ་པ་ཞུ་མཁན་པོ་ང་ཏང་གདོང་ངི་ཕྱོགས་གཉིས་སི་ཤ་བ་ང་ཏང་འགྲམ་པ་ཞུ་ནོག་ལེ། འགྲམ་པའོ་སེང་གེ་དང་འདྲ་བ་ཟེར། ད་སེང་གེའི་འགྲམ་པ་དང་འདྲ་བ། ད་སྤྱི་བཏང་ནས་ཅི་ཞུ་རུག་ཞུ་ན་མཉམ་པོ་དེ་ནས་ང་ཏང་ཅིག་འགྲམ་པ་སྐམ་པོ། ཡང་ང་ཏང་འགྲམ་པ་ནང་ལོགས་ཡ་ཐིམ་སེ་ཡོད་མཁན་ནང་ལོགས་ཡ་ད་ཅི་ཞུ་ནོག་ང་ཏང་སྐམ་སེ་ནང་ལོགས་ཡ་ཐིམ་སེ་ཐིམ་སེ་ཞུ་ན་ཅི་ཞུ་ཅེས་ད་ནང་ལོགས་ཡ་འབུར་ཏེ། ད་ནང་ལོགས་ཡ་ཁུམ་སེ། འོ་ད་དེ་ཟུག་མེད་ད་ལ་ཡ་ཅི་ང་ཏང་སེང་གེ་ཙོགས་ལ་ཡ་འགྲམ་པ་ཀིར་ཀིར་མ་ཚད་དེ་ནི་འགྲམ་པ་པེ་ང་ཏང་ཤ་གང་སེ་ཡོད་མཁན། འོ་ད་དེ་ཟུག་ཡོང་ང་ནོག་ཞུས་ཏེ་འདུག་བ་ལེ། འོ་ད་དེ་ཟུག་ཡིན་ནོག། ད་སྤྱི་བཏང་ནི་མདང་དེ་རིང་ཡ་ང་ཏང་ལབ་རི་ཡ་གཟིགས་ནང་འདྲ་སངས་རྒྱས་སི་སྐུ་འདུག་བ་ལེ། སྐུ་འདྲ་ང་ཏང་སྐུ་འདྲ་གཟིགས་ན་ཡང་དེ་ནི་འགྲམ་པའོ་ང་ཏང་ཀིར་ཀིར་ཅོ་ནོག། མ་ཚད་དེ་ནི་འགྲམ་པའོ་ང་ཏང་ནང་ལོགས་ཡ་ཐིམ་སེ་མེད་མཁན་ལ་ཡ་གང་སེ་ཡོད་མཁན་ཅོ་ནོག་ལེ། འདུག་བ། དེ་ཟུག་ཡིན་ནོག། ཡང་ང་ཏང་དག་ས་ང་ཏང་དགེ་སློང་སེར་པོ་གུན་ནི། དགེ་སློང་སེར་པོ་ཞུ་ན་ད་ག་ཟུག་ཞུ་ཆོག། ད་གནས་བརྟན་སྡེ་པ། ད་གནས་བརྟན་སྡེ་པའི་ཕྱོགས་ལ་ཕྱོགས་སེ་ཨི་མཚན་བཟང་པོ་26པོ། འགྲམ་པ་སེང་གེ་འདྲ་བ་ཞུ་མཁན་པོ་ཅི་ནོག་ཞུ་རུག་ཞུ་ན་དེ་འགྲམ་པའི་རུས་པ་ནང་འདུག་ག་ལེ། ཨི་འགྲམ་པའི་ག་རུས་པ་ཡོང་ནོག་པ། ང་ཏང་དེ་བོ་མ་ཚད་ཨི་མ་ལེ་རུས་པ་ནང་འགྲམ་པའི་རུས་པའོ་དེ་ནི་ང་ཏང་སེང་གེ་ཙོགས་ལ་ཡ་པེ་ཡོད་མཁན་ཞུ་རུག་ག། དེ་དུས་ང་ཏང་ད་དེ་བོ་ཡང་ང་ཏང་ད་ཁོང་ནི་ཞུ་མཁན་པོ་ཡང་ཕྱོགས་ཤིག་འདུག་ག་ལེ། ད་ང་ཏང་ཁོ་རང་འགྲམ་པའི་རུས་པ་ནང་ང་ཏང་དཔེར་ན་ང་ཏང་སངས་རྒྱས་ལོ་དྲུག་དཀའ་བ་སྤྱད་དེ་ཨིན་ཀ་ནས་ང་ཏང་ཨི་ཟུག་ཞིག་འདུག་ག་ལེ། ད་སྐུ་འདྲ་ཟེར་ན་སྐུ་པར་ཟེར་ན་ད་འདི་རེ་མཇལ་ཅེས་ཤིག་འདུག་ག་ལེ། ད་སྔན་མ་སྔན་མའི་དེ་ཟུག་ཞིག་སྔན་མ་གང་ཞིག་ནས་པ་ཀི་སི་ཐན་ཨབ་གྷ་ནི་སི་ཐན་ནས་ད་སྟེང་འོག་ཞིག་ནས་ཕལ་ཆེར་མིའུ་ཟིམ་ཞིག་ག་ཡོད་མཁན་ལོ་དེ་ཟུག་ཞིག་ག་ང་ཏང་ནག་ཤ་ཞིག་ད་དེ་ཟུག་གི་ནོག། ད་འོ་དེ་བའི་ནང་ཡང་དེ་ཟུག་འདུག་ག་ལེ། ང་ཏང་ཨི་འགྲམ་པའི་རུས་པ་ནང་ཨི་མ་ལེ་རུས་པ་གུན་པེ་ཁོ་རང་རྒྱ་ཤན་འདུག་ག། ད་བདེན་པ་ཁོ་ར་པེ་ཉམས་ཤན་འདུག་ག་ལེ། ཡང་གདོང་པ་ང་ཏང་ཀིར་ཀིར་ཙོགས་མེད་ད་ལ་པེ་འགྲམ་པའི་རུས་པ་གུན་མ་ནེ་ཨི་བོ་འབུར་ལ་ཡ་བིངས་ཏེ་ཡོད་ཁན། ད་ཏེ་ཟུག་ཟུག་ཏེ་ང་ཏང་པཱ་ལི་ཊེ་ཌི་ཤན་ཞུ་ནང་མི་རུག། དག་ས་ང་ཏང་ཐེ་ར་ཝ་དའི་ཕྱོགས་པོ་ཏེ་ཟུག་འགྲེལ་བཤད་རྒྱབ་ཁན་འགྲིག་ག་འདུག་ལེ། ཏེ་མ་ཚད་ང་ཏང་དག་ས་ང་ཏང་བོད་བརྒྱུད་ནང་བསྟན་ནི་ནང་ང་ཏང་ཆོས་སི་ནང་ཡོད་ཁན་བོ་ཀ་ཟུག་ཅིག་ཞུ་རུག་ཞུ་ན་ཉམ་པོ་ཨིན་ན་ང་ཏང་ད་ཅི་ཞུ་ད་མེ་ལོང་གི་དཀྱིལ་ལྟར་ཟླུམ་ཞིང་རྒྱས་པ་ཟེར་ཏེ་འདུག་ལེ། ཏེ་ཡང་ང་ཏང་ཅི་ཞུ་ནོག་ཞུ་ན་ཉམ་པོ་ད་དག་ས་ཨིན་ནོག། ང་ཏང་འགྲམ་པའོ་ཀིར་ཀིར་ཡོང་ནོག་ཞུ་སྟེ་མེ་ལོང་གི་དཀྱིལ་ལྟར་ཟླུམ་པོ་ཞུ་ན་ཉམ་པོ་ཀིར་ཀིར་སོང་ང་ལེ། ཏེའོ་མ་ཚད་ཅིག་འགྲམ་པ་ང་ཏང་ནང་ལོགས་ཀ་སྐམ་པོ་འདུག་བ་ལེ། སྐམ་ནེ་བད་ཁོ་རང་ནང་ལོགས་ཀ་ཨི་ཟུག་རྡིབས་ཏེ་འོ་ཏེ་ཟུག་མེད་ཁན་ལ་ཡ་ཕི་ལོགས་ཀ་ང་ཏང་འགྲམ་པ་རྒྱས་ཏེ་ཡོད་ཁན་ཞུ་སྟེ་ཏེ་ནེ་སེང་གེ་དང་འདྲ་བ་ཞུ་ཅིག་འདུག་བ་ལེ། ད་ཏེའོ་ཅི་པ་ཏེ་ཟུག་ཡོངས་སེ་ནོག་ཞུ་ན་ཉམ་པོ་ཏེ་ནེ་སྔར་བསླབ་པ་སློབ་པའི་གནས་སྐབས་ལ་ཡ་ད་སངས་རྒྱས་སངས་མ་རྒྱས་སང་སྔ་ལ་ཡ་ཏེ་ནེ་ངག་འཁྱལ་སྤངས་པ་སང་ཡོངས་སེ་ནོག་ཞུ་སྟེ་འདུག་བ་ལེ། ཏེ་བོ་པེ་ཁག་ཅན་ཅིག་ཨིན་ནོག་ལེ། ད་ཏེའོ་ཀ་ནེ་ང་ཏང་ཅི་ཧ་གོ་གོ་ཞུ་ན་ཉམ་པོ་ངག་འཁྱལ་སྤང་གོ་ཤེས་པོ་ཧ་ལམ་ཁག་ཅན་ཨིན་ནོག་ཞུ་ཁན་པོ་སོང་པ་སང་ངག་འཁྱལ་སྤང་ན་ཉམ་པོ་ཏེ་ནེ་སངས་རྒྱས་སི་མཚན་བཟང་པོ་ཨེ་ནེ་32སི་ནང་ནེ་26པའོ་ངག་འཁྱལ་སྤངས་ཏེ་ཡོང་ང་ནོག་ཞུ་སྟེ་ད་མ་ནེ་དོན་དག་མ་ནེ་མེད་ཁན་ལ་ཡ་ཏེ་འདུག་ག་ལེ། ད་ཏེ་དང་ད་དཔེར་ན་ཏེ་ཟུག་མ་ནེ་ཡོང་མ་གོས་སེ་ནོག། ད་དཔེར་ན་ད་དགུན་དབྱར་ཅི་ཨིན་ན་ཡང་ཏེ་ནེ་ཕི་ལོགས་ཀ་ཉི་མ་ཨ་རམ་ཅོས་ཏེ་ཞུ་ད་བི་ལེ་མེ་མེ་ལེ་རིག་ཨིན་ན་ཡང་ཕི་ལོགས་ཨ་རམ་ཅོས་ཏེ་ང་ཏང་ཉི་མ་དྲོ་ཨིན་ཅིག་གི་བཞུགས་ཤེས་ས་ཏན་ཏན་ཡོད་ཀྱག། ཏེ་ཨིན་ན་ཡང་ཏེ་ནེ་དོན་དག་མ་ནེ་མེད་ཁན་ལ་ཡ་ཏེ་ནེ་ཨ་ངོ་ཆོ་ཨ་ངོ་ཆོ་བ་ལང་ཨི་ངོ་ཆོ་ཨི་ངོ་ཆོ་བ་ལང་ཟེར་ཏེ་ནེ་ཁོའི་ཨི་ཟུག་ཅོས་ཏོག་ཨ་ཟུག་ཅོས་ཏོག་ལོ། ཞན་མ་ཞིག་གི་ཏེ་ཟུག་ཞིག་ཅོས་ཏོག་ལོ་ཞུ་བ་ཙོགས་ལ། ཡང་ཏེ་ཟུག་མ་ནེ་ལ་ཏེ་ནེ་ཁོ་རང་རང་རང་ནང་ནང་རང་རང་ནང་མ་ནེ་འབྲེལ་བ་མ་ནེ་མེད་ཁན་ནེ་ཨ་ངོ་ཆོ་གི་ཅི་དོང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 ་ཞིག་གི་ཏེ་ངོ་ཞིག་གི་བག་མ་ཞིག་ཁྱོངས་ཏོག་ཟེར་ར་ཙོགས་རིག། ཡང་ཅི་དོང་ཞིག་དང་ཅི་དོང་ཞིག་དེ་ཞག་ཞིག་འཛིང་མོ་སོང་ཏོག་ལོ་ཟེར་ར་ཙོགས་རིག་འདུག་ག་ལེ། ད་ཏེ་ཟུག་གུན་པེ་ངག་འཁྱལ་ཨིན་ཀྱག། དོན་དག་མ་ནེ་མེད་ཁན་ནི་ཆོས་དང་མི་མཐུན་པའི་སྤེ་ར་མ་ཚར་རྒྱུ་མ་ནེ་མེད་ཁན་འདུག་ག་ལེ། ད་ཚར་རྒྱུ་མེད་དེ་ནོག་ག། ད་ཡུལ་བ་ང་ཏང་ཅིག་གྲོང་པ་50ཡོད་ན་ད་ཏེ་གྲོང་པ་50ནེ་སྤེ་ར་མ་ནེ་ཚར་ར་མ་ནོག་ག་ལེ། ཏེ་ནེ་རང་རང་འོ་ཏེ་ཟུག་སྤེ་ར་ཚོར་པ། ཏེ་ནེ་རང་རང་ཨི་མི་བོའི་མདུན་ལ་ཅིག་བཤད་པ། ཏེ་ནེ་ཨི་མི་བོའི་མདུན་ལ་བཤད་ཁན་ནི་ཨི་མི་བོའི་ཏེ་ནེ་ཡང་ཞན་མ་ཞིག་གི་མདུན་ལ་བཤད་པ། སོང་པ་སང་རང་རང་དུས་པོ་བཀོད་ལ་བཏང་ང་མ་ཟད་ཨི་མི་བོའི་དུས་པོའང་བཀོད་ལ་བཏང་བཅུག་སྟེ། ཏེ་ནེ་ཏེ་མི་འོ་ཏེ་མི་གཉིས་པ་བོའི་ཡང་མི་གཉིས་གསུམ་ཞིག་ག་བཤད་པ་སང་མ་ནེ་དུས་སི་ཟུག་གི་བཀོད་ལ་བཏང་ས། སོང་པ་སང་ད་ནི་དག་ས་ང་ལ་ཞུ་བ་ཙོགས་ད་དལ་འབྱོར་རྟེན་བཟང་གི་མི་ལུས་རིན་པོ་ཆེ་ཐོབ་ཁན་བོ་ཏེ་ནེ་ཨི་ཟུག་གི་བཀོད་ལ་ཆ་ཀྱག་ལེ། ད་པེ་ཁོ་རང་ང་ཏང་དུས་པོ་མ་ནེ་ཉུང་ཅིག་མ་ནེ་མེད་དེ་ནོག། ཏེ་ཉི་མ་གཅིག་གི་ནང་པེ་གན་ཊ་ཙམ་ཞིག་གི་ནང་གན་ཊ་མང་ཉུང་ཞིག་ནི་ང་ཏང་ད་གཟུགས་པོ་བ་ང་ཏང་ད་ངལ་གསོ་ཟེར་ནང་མི་རུག། རེ་ཞིག་ཙོགས་ཤིག་ཙ་པིག་ཞིག་ངལ་གསོ་ཅེས་ཤིག་ཙོགས་ཤིག་དགོས། ད་ཕི་ཏོག་པོ་ང་ཏང་གཟིམ་ས་ནོག། ཏེའོ་མ་ན་ལ་ཏེ་ནེ་ང་ཏང་ད་ཉི་མའི་ཆ་ཙོགས་པོ་ང་ཏང་ཆོས་ཟེར་ན་ཙམ་ཐུབ་ཆོས་ཟེར་ན་སལ་དགོས་ཤེས་ཤིག་ནོག། ད་ང་རྟག་པ་བརྟན་པོ་མ་ནེ་མེད་ཀྱག། ད་དག་ས་མང་པོ་ཞིག་ད་རུང་ང་ལོ་ཁ་ཅིག་ཚོ་ནོག་པ། ད་ཀུ་ལེ་ཀུ་ལེ་ཨི་ཟུག་ཅིག་ད་མ་ནེ་ཡང་ད་ཀུ་ལེ་ད་དགེ་བ་མ་མང་ཉུང་མང་ཉུང་ཅོས་པ་འདྲེ་ནོག། ཨི་ཟུག་ཅིག་མ་ནེ་ངའི་མེ་མེ་ལེ་ཡང་ཅོ་མི་རུག། ངའི་ཨ་བི་ལེ་ཡང་ཅོ་མི་རུག་ཅིག། ད་ཅི་པ་ད་རང་རང་ཨ་བི་ལེ་མེ་མེ་ལེ་གུན་སྐྱེ་བ་སྔན་མ་ནེ་སྔན་མ་ཚོགས་བསོད་ནམས་མང་པོ་བསགས་ཁན་འདྲིག་ཡིན་འགྲོ། ཡང་རང་ཅི་པ་ད་ཁོ་རེ་སྐྱེ་བ་སྔན་མའི་ཅིག་ང་ཏང་ཅིག་ལན་ཆགས་བུ་ལོན་མང་པོ་ཡོད་ཁན་འདྲིག་ཡང་ཡིན་འགྲོ། ཡང་ཏེ་ཟུག་མ་ནེ་ལ་ང་ཏང་པེ་སངས་རྒྱས་སི་གོ་འཕང་ཐོབ་དགོས་ཤེས་རག་བསམ་ཁན་ཅིག་ཡིན་ན་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ང་ཏང་ཨེ་ལོ་ཅོ་ཡིན་འདུག་ན་རྩ་བ་ཉིད་ནེ་ཡོང་ཅེས་མ་ནེ་མ་ནོག། ད་ཨི་ཟུག་གོ་སྐབས་བཟང་པོ་ཞིག་ཐོབ་ཟ་ནེ་ད་ང་ཏང་ཏེ་ང་ཏང་དམ་པའི་ཆོས་སངས་རྒྱས་སི་ཆོས་པོ་མ་མཛད་ན་ད་ག་ཟུག་ཅིག་ནོག་ཞུ་ན་ཉམ་པོ་ད་ཡར་བོ་ང་ཏང་ཞིང་མ་བཏབ་ཁན་ཙོགས་ཤིག་ཡིན་ནོག། ད་ཡ་ལེ་ལོ་ཅོས་ཏེ་བུ་ན་ད་བན་ཅིག་ག་ང་ཏང་དགུན་ཤར་ན་ཉམ་པོ་ཏེ་ནེ་ཞིང་བཏབ་ཡིན་བསམ་ན་ཡང་ཅིག་ང་ཏང་ཞིང་ང་ཨི་ཟུག་ད་སྟོན་ཐོག་བཏབ་ཡིན་བསམ་ན་ཡང་ང་ཏང་ཏེ་ནེ་སྐྱེ་ཅེས་མེད་ཀྱག། དུས་ཤིག་ཚར་ན་ཉམ་པོ་ཁོ་རང་ཏེ་སྐྱེ་ཅེས་པོ་ཚར་ཆ་རུག་ག་ལེ། འོ་ཏེ་ཙོགས་ད་ཡ་ད་མི་ལུས་རིན་པོ་ཆེ་བོ་ཅིག་ཚར་ན་ཉམ་པོ་ཏེ་ནེ་ང་ཏང་སྐྱེ་བ་སྟིང་མ་ཀ་རུ་སྐྱེ། ཨི་མི་ཚེ་ག་ཁོ་རང་ཙམ་ཞིག་ང་ཏང་མི་ཞིག་ག་སྐྱེ་ན་ཉམ་པོ་ཙམ་ཞིག་སྡིག་པ་མང་པོ་བསགས་འདུག་ལེ། མི་ཞིག་ག་སྐྱེ་ན་ཉམ་པོ་ཉི་མ་གཅིག་གི་ནང་པེ་བྱ་བ་8000་ཅོ་ན་བསམ་པ་8000་སྐྱེ་འགྲོ། བསམ་པ་8000་ངི་ནང་ནེ་དགེ་བ་ཙམ་ཞིག་འདུག། མི་དགེ་བ་ཙམ་ཞིག་འདུག། དགེ་བ་ནང་མི་དགེ་བ་གཉིས་ཀ་མ་ན་ལ་ཨི་ཟུག་གི་པེ་ཆོ་མེད་ཁན་འདུག་ག་ལེ། དོན་དག་མ་ནེ་མེད་ད་ལ་པེ་ཨི་ཟུག་གི་མ་ད་ལྡང་ལ་ལྡིང་ཡ། ཏེ་ཟུག་གི་ང་ཏང་ཙམ་ཞིག་པོ་ཏུ་ཐུགས་བསམ་རྒྱ་ལ་སལ་ན་ཏན་ཏན་ཁོ་རང་དགེ་བ་མང་ང་ཡོད་ཅེས་པོ་ཙ་པིག་ཞིག་དཀགས་པོ་ཞིག་ཡིན་འགྲོ་བསམ་རག་མི་མང་པོ་ཞིག་ག། སྐྱོད་པ་སང་ད་ཏེ་ཟུག་མན་ན་ཨི་ཟུག་མི་ཡ་སྐྱེས་ནང་པ་སྐྱེས་ཏེ་ཡང་དགེ་བ་མང་ཞིག་བསགས་ཐུབ་པ་མེད་ན། ད་སྐྱེ་བ་སྔན་མ་ནེ་སྔན་མ་ང་ཏང་ཅིག་ནང་པ་མ་སྐྱེས་ཟ་ནེ་ད་ཙམ་ཞིག་སྡིག་པ་མང་བསགས་སེ་ཡོད་འགྲོ། དགེ་བ་ད་ཉི་ཤུ་ཐུགས་བསམ་སལ་ལང་། ནང་པ་ཞིག་ག་མ་སྐྱེ་ཡོད་ན་ལས་རྒྱུ་འབྲས་ཡོད་ཀྱག་ཧེ་དགེ་བ་ཅོ་དགོས་སོ་ནོག་ཟེར་ཁན་ནི་བསླབ་བྱ་ཅིག་གང་མེད་ཁན་ནི་ཡོད་ཀྱག། འི་འཛམ་གླིང་ག་མི་མ་ནེ་མང་ཆེ་དེ་ཟུག་ཤེས་ནོག་ལེ། ང་ཏང་སྐྱེ་བ་སྟིང་མ་འོ་ལྷ་དང་མི་ཡ་སྐྱེ་ནོག་ཧེ་ཞུ་ཁན་ནི་བསླབ་བྱ་ཅིག་གང་མ་ཚོར་ཁན་མང་པོ་ཡོད་ཀྱག་ལེ། འདུག་ག། འོ་ད་བདེན་པ་ཁོ་རང་ད་ཡིན་ན་ང་ཏང་ཁ་ཆེ་ནང་ཡིན་ནོག། ཡེ་ཤུའི་ནང་ཡིན་ནོག། སིག་གི་ནང་ཡིན་ནོག། དེ་ན་ཚོ་ཡང་ཆོས་ལུགས་མ་ནེ་མང་པོ་ཞིག་ག་ང་ཏང་སྐྱེ་བ་སྟིང་མ་མི་ཡ་སྐྱེ་ནོག་ཟེར་ཅེས་པོ་ཡོད་མེད་ཀྱག་ཁོ་ན། ང་ཏང་མི་ཞིག་ཤི་ཡ་ན་མཉམ་པོ་དགེ་བ་མ་ཅོས་ན་ལྷ་ཡུལ་ལ་སོང་། དགེ་བ་ཅི་ལོ་མི་དགེ་བ་མ་ཅོས་ན་དམྱལ་བ་སོང་ཟེར་ཁན་ཅིག་ཞུ་ཡ་ནོག། དེ་བ་ང་ཏང་པེ་ཉི་མ་ཐག་ཆོད་དེ་ཉིན་མོ་ཟེར་ཏེ་དེ་པེ་ཁོ་རང་ང་ཙམ་ཞིག་གི་སྟིང་ནེ་ཡིན་ན་ཡང་ང་ཏང་ཤི་སྟེ་ཟུག་གི་སྲུང་སྟེ་འདུག་ཅེས། དེ་ནེ་བན་ཅེ་མི་ཚང་མ་ཅིག་ཤི་ཚར་ན་མཉམ་པོ་དེ་ནེ་པེ་ཁོ་རང་ཁོ་ནེ་ཅིག་ད་གང་ལྟར་ལྷ་ཙོགས་པོ་ཅིག་སླེབས་ཏེ་དེ་ནེ་ལྟ་ནོག་ཟེར་ནོག། ད་དགེ་བ་མང་པོ་ཅོས་སོང་ད་མི་དགེ་བ་མང་པོ་ཅོས་སོང་། མི་དགེ་བ་མང་པོ་ཅོས་སོང་ད་དེ་ནེ་དམྱལ་བ་ཆ་ཅེས། དགེ་བ་མང་པོ་ཅོས་སོང་ན་ལྷ་ཡུལ་ལ་ཆ་ནོག་ཟེར་ནོག། ཤོད་པ་སང་ད་དེ་ཟུག་སོང་པ་སང་ད་དེ་ཟུག་གི་ང་ཏང་ཆོས་ལུགས་མ་ནེ་མང་པོ་ཞིག་གི་བསླབ་བྱ་མ་ནེ་སོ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 ་རིག་ཏན་ཏན་ཡོད་དེ་ནོག། དེ་ན་ད་བསླབ་བྱ་རྒྱལ་ལ་རྒྱལ་ལ་རིག་ད་ཡོད་དེ་ནོག། དེ་ཡིན་ན་ཡང་ང་ཏང་བྱང་ཆུབ་ཀྱི་སེམས་སྐྱེ་དགོས་ས་ནོག་ཞུ་ཁན་ནང་ཡིན་ན་འཁོར་བ་ལས་ཡ་པེ་འགྲོ་བ་རིགས་དྲུག་གི་འཁོར་བ་ལས་ཡ་ཐར་ཏེ་ཡིན་ན་དགྲ་བཅོམ་པའི་གོ་འཕང་ཐོབ་པ་ནོག་ཞུ་ཁན་པོ་ནང་སངས་རྒྱས་སི་གོ་འཕང་ཐོབ་པ་ནོག་ཞུ་ཁན་པོ་ནང་ད་དེ་ཟུག་ཅིག་རྩ་བ་ཉིད་ནེ་མེད་དེ་ནོག། ཤོད་པ་སང་ད་དེ་བོ་ང་ཏང་དེ་ན་ནི་ཡང་ད་ཐེག་པ་ཆེན་པོའི་ཆོས་ཚོགས་ཤིག་ན་དེ་ནི་རང་ང་དོན་དག་མ་ན་སེམས་ཅན་གཞན་མ་ཚང་མའི་དོན་དག་སེམས་ཅན་ཐམས་ཅད་ང་ཏང་འཁོར་བ་ལས་ཡ་ཐར་བཅུག་ཅེས་ཟེར་བ་སངས་རྒྱས་སི་གོ་འཕང་ཐོབ་ན་ཞུ་ཁན་ནི་ཆོས་པོ་ཀ་རུ་ཡིན་ན་མེད་དེ་ནོག། ད་དག་ས་དེ་ཟུག་ཆོས་ཟབ་མོ་ཞིག་ང་ཏང་ཡོད་དེ་ཅིག་གི་ང་ཏང་ཆོས་ཅིག་ཆོས་དགེ་བ་ཤུགས་ཆེན་མོ་ཞིག་ཅོ་མ་ཐུབ་ན་ད་སྐྱེ་བ་སྟིང་མ་ནེ་སྟིང་མ་ནེ་སྔན་མ་ནེ་སྔན་མ་དེ་ཟུག་ཅོ་ཅེས་པོ་ཧ་ལས་པའི་དཀགས་པོ་ཡིན་ཀྱག། དེ་ཟུག་ཞིག་མ་ན་དེ་ཟུག་ཆོས་ཟབ་མོ་ཞིག་དང་འཕྲད་དེ་སྟིང་ནེ་ཡང་དགེ་བ་མང་ཆ་མེད་ན་ཉི་མ་གཅིག་གི་ནང་འཇིག་རྟེན་ནི་བྱ་བ་རྐྱང་རྐྱང་ཡིན་ན་ང་ཏང་མགོ་འཁོར་ཏེ་བཞུགས་ན་ད་བདེན་པ་ཁོ་རང་སྐྱེ་བ་སྔན་མ་ཙམ་ཞིག་མགོ་འཁོར་ཏེ་བཞུགས་ཏེ་མེད་འགྲོ། སྐྱེ་བ་སྟིང་མ་ནེ་སྟིང་མའང་ཨི་ཟུག་མི་ལུས་རིན་ཅན་ཞིག་དང་ཨི་ཟུག་ནང་པའི་ཆོས་ཤིག་དང་མཇལ་ཨི་ཟུག་གོ་སྐབས་ཤིག་ང་ཏང་ཐོབ་པས་ན་མི་ཐོབ། སོང་པ་སང་ད་སྟིང་མ་ཁོ་རང་ཀ་རུ་སྐྱེ་ཅང་པ་ཏ་མེད་དེ་ནོག། སྟིང་མ་སྐྱེ་ཟ་ནེ་ཡང་རྒྱལ་ལ་ཅིག་ཆ་ནོག་ཅིག་བཟང་པོ་ཅིག་ཆ་ནོག་ཞུ་ཁན་པོ་ཨི་ཟུག་དུས་སྐབས་བཟང་པོ་ཐོབ་སྟེ་ཡང་དགེ་བ་མ་ཅོ་ན། དེ་སྐྱེ་བ་སྔན་མ་ནེ་སྔན་མ་སྡིག་པ་མ་ཏན་ཏན་ཅོས་ཏེ་ཡོད་ན། དེ་སྡིག་པ་ཅོ་ཁན་པའི་འབྲས་བུ་ཀུན་མྱོང་ཅེས་ནོག་ལ། དེ་རིང་མ་ན་ཐོ་རེ་མྱོང་ཅེས་ཟེར་ནོག་སོང་བ་ལེ། ད་ཡང་མང་པོ་ཞིག་གིས་དེ་ཟུག་ཐུགས་བསམ་ས་ལ་འགྲོ་བ་ད་བན་ཅིག་རྒད་པོ་ཆ་ནང་ཅོས་པ་རིག་ད་ཁོ་རང་ཁོ་ཆོས་པོ་ཀུ་ལེ་ཀུ་ལེ་རྒད་པོ་ཆ་ནང་ཅོ་ཅེས་ཤིག་ཡིན་ནོག་པ་ཟེར་ཞུ་ཅིག་གིས་དེ་ཟུག་འདུག་ག་ལེ། ད་དེ་བོ་ཅང་རྒྱུས་ཡོད་མ་ནོག། རྒད་པོ་ང་ལ་ཆ་ད་སྐྱེ་བ་སྟིང་མ་ང་ལ་མཐོང་བ་སུ་བ་ཅང་ཟེར་ཤེས་ས་མ་ནོག། སོང་པ་སང་མི་གཞན་མ་ཚང་མ་མ་ཚོར་ངའང་ཚོར་ནོག་ག་ལ་བསམ་ན་དེ་བོ་པའི་ནོར་འཁྲུལ་ཆེན་མོ་ཡིན་ཀྱག་འདུག་ག་ལེ། མི་གཞན་མ་ཚང་མ་ལོ་70 80ཞིག་འཚོ་རུག་ད་ངའང་70 80 འཚོ་ནོག་པ་དེ་བན་ཅིག་ག་ནི་ཆོས་ཞུས་པ་འགྲིག་ཞུ་ན་དེ་བོ་རང་རང་ཅིག་མགོ་སྐོར་སལ་ཏེ་ནོག་འདུག་ག་ལེ། ད་དེ་བོ་སྐྱོད་པ་སང་ང་ཏང་ཅིག་དུས་པོ་ང་ཏང་དམིགས་བསལ་ལས་ཡ་ང་ཁྱ་ལེ་ན་སྐྱོད་མ་བཅུག་ག་འདུག་ག་ལེ། དེ་ནེ་པེ་ཁོ་རང་ཅིག་མ་ཎི་བཛྲ་གུ་རུ་རིགས་འདོན་ཅེས་ཡིན་འགྲོ། དམིགས་བརྩེ་མ་འདོན་ཅེས་ཡིན་འགྲོ། འདུག་ག་ལེ། ཧ་ཅང་པེ་ཧ་ལས་པའི་རྩ་ཆེན་མོ་ཡིན་ཀྱག་ཨི་གཟུངས་སྔགས་ཀུན། དེ་ན་ཙོགས་ལ་ཡ་ང་ཏང་འཇམ་པའི་དབྱངས་གཟུངས་སྔགས་འདོན་ཅེས་ཡིན་འགྲོ། དག་ས་ཙོགས་ལ་ཡང་ངའི་ཚང་མས་ཅིག་གང་བློ་མ་ཏན་ཏན་འདོན་ནས་ཡོད་འགྲོ། སོང་པ་སང་གང་བློ་མ་ཡང་ཡང་འདོན་ཅེས་ཡིན་འགྲོ། དེ་བོ་ཟ་ནེ་རང་རང་སྨོན་ལམ་བཏབ་ཅེས་ལས་པའི་སྐྱེ་བ་ནས་སྐྱེ་བ་པའི་ཁོ་རང་འཇམ་པའི་དབྱངས་རྗེས་སུ་བཟུང་ཞིག། སྐྱེ་བ་ནས་སྐྱེ་བ་པའི་འཇམ་པའི་དབྱངས་བྱིན་གྱིས་བརླབས་ཏེ་ཡ་རིག་པ་ཆོས་དང་ཆོས་མན་མཁན་འཕེལ་ཤེས་ཅེས་སི་དེ་ཟུག་རིག་པ་ཞིག་ཐོབ་ཤིག། སྐྱེ་བ་ནས་སྐྱེ་བ་ཀ་རུ་ཅི་ཞིག་སྐྱེས་ཏེ་ནའང་དེ་ནི་ཆོས་དང་ཆོས་མ་ཡིན་པ་གཉིས་ཀ་འཕེལ་སེ་དེ་ནི་ཆོས་པོ་འཇུག་ཅེས་ཤིག་ཆ་ཤིག་ཟེར་ཏེ་དེ་བའང་ང་ཏང་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་དང་དེ་བའང་ཨེ་ནི་པའི་མྱུར་བ་མྱུར་དུ་སངས་རྒྱས་སི་གོ་འཕང་ཐོབ་ཅེས་སི་པའི་ཉམས་ལེན་རྒྱལ་ལ་ཞིག་ཡོང་ཤིག་ཨང་ཟེར་ཏེ་དེ་ཟུག་གི་ཐུགས་བསམ་སལ་དགོས་ཤེས་པོ་ཧ་ཅང་གལ་ཆེན་པོ་ཡིན་ཀྱག། དེ་བའི་དོན་དག་ག་དེ་ནི་དོན་གྱི་རྒན་པོ་ཚིག་གི་ཁ་པ་ལ་ཞུ་བ་ཙོགས་ལ་ཡ་ང་ཏང་དཔེར་ན་སྐྱབས་འགྲོ་ཞིག་འདོན་ན་མཛད་ན་ཡང་། ཨེ་ནི་ང་ཏང་སྐྱབས་འགྲོ་འདོན་ཟ་ནེ་དེ་ནི་ང་ཏང་པེ་སངས་རྒྱས་སི་སྐུ་ཐུགས་བསམ་སལ་ཏེ་ན་ཨེ་ནི་ང་ཏང་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཞུ་ཅིག་གི་དེ་ཟུག་གི་དེ་གཅིག་པོ་མ་ན་ལ་འདུག་ག་ལེ། དེ་ནེ་ང་ཏང་ད་ཅིག་སྐྱབས་འགྲོ་ཟེར་ན་མཉམ་པོ་སྐྱབས་འགྲོ་བོ་ཚིག་པོ་ཡིན་ནོག་ལེ། ཚིག་པོ་འདོན་ཅེས་པོ་ད་ཅི་བ་འདོན་ན་ནོག་ཞུ་ན་མཉམ་པོ་དོན་དག་པོ་ནོར་མ་ནོར་ར་རིམ་པ་མ་འཁྲུག་ག་ཐུགས་བསམ་སལ་ཐུབ་ཅེས་སི་ཕན་ནོག་འདུག་ག་ལེ། ང་ལ་པེ་ད་སངས་རྒྱས་ལ་སྐྱབས་སུ་མཆིའོ་ཞུ་ན་མཉམ་པོ་དེ་ནི་བདེན་པ་ཁོ་ར་པེ་ང་ཏང་ཀ་སྨན་པ་ཙོགས་པོ་ད་ཌོག་ཊར་ཙོགས་ལ་ཡང་ང་ཏང་སེམས་ཅན་ཚང་མའི་ནད་སལ་ཐུབ་ཅེས་ཡོད་མཁན་ནད་སེལ་ལ་ཐབས་བསྟན་མཁན་སྨན་པོ་སལ་མཁན་འདུག་ག་ལེ། འོ་ད་ཟུར་མོ་རྒྱལ་ཅེས་སི་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལས་ང་ཏང་ཟུར་མོ་ཙོགས་པོ་རྒྱལ་ རྒྱལ་བཅུག་ག་ལ་སྨན་སལ་ཁན་ནི་སངས་རྒྱས་བཅོམ་ལྡན་འདས་ཙོགས་པ་དེ་བོའང་ང་ཏང་མཚན་བཟང་པོ་32དང་དཔེ་བྱད་80ཡིས་སྤྲས་པའི་སངས་རྒྱས་བཅོམ་ལྡན་འདས་དེ་བོའང་ང་ཏང་ད་གང་ལྟར་ག་ཟུག་གི་ཐུགས་བསམ་སལ་ན་ཡང་དེ་ཙོགས་སུ་སངས་རྒྱས་པ་སྐྱབས་སུ་མཆིའོ། ད་ཉེ་རང་མ་ནེ་སྐྱབས་མ་ནེ་སུ་གཅིག་ཡང་སྐྱབས་ཐུབ་ཅེས་མེད། ད་ཉེ་རང་སྐྱབས་ཐུབ་པ་ནོག་མ་ནོག། ཉེ་རང་མ་ནེ་ལ་འཇིག་རྟེན་པའི་ལྷ་གུན་ནི་མ་ནེ་སྐྱབས་ཐུབ་ཅེས་མ་ནོག། འཇིག་རྟེན་བཀོད་པ་པོ་ཨིན་ནོག་ཟེར་ཅིག་གི་པའི་ལྷ་ཕྱི་རོལ་པའི་ལྷ་གུན་ནི་མ་ནེ་སྐྱབས་ཐུབ་ཅེས་མ་ནོག། ཁོ་རང་འཁོར་བའི་ནང་ཡོད་ཁན་ཅིག་གི་ཤན་མ་ཅིག་ཅི་སྐྱོབ་བེད། སོང་པ་སང་འཁོར་བའི་འདམ་ལས་ཡ་ཕི་ལོག་ག་ཅིག་ང་ཏང་ཐར་རེ་ཡོད། དེ་བོ་ང་ཏང་བརྩེ་བ་དང་ཨེ་ནེ་ང་ཏང་མཁྱེན་པ་དང་ཨེ་ནེ་ནུས་པ་འདུག་ག་ལེ། ད་མཁྱེན་པ་བརྩེ་བ་ནུས་པ་དག་ས་ང་ཏང་རིགས་གསུམ་མགོན་པོ་བཞུགས་ཁན་ནི་ཡོན་ཏན་པོ་ཚང་མ་ཚང་སྟེ་ཡོད་ཁན་ནི་ཐུབ་པ་སངས་རྒྱས་བཅོམ་ལྡན་འདས་དེ་ཉེ་རང་ཡང་སྐྱབས་ཐུབ་ཅེས་ཨིན་ནོག། སོང་པ་སང་ད་ཉེ་རང་སྐྱབས་པ་མཛད། ང་ཡི་སྐྱབས་པ་ལ་ཉེ་རང་སྐྱབས་བཅོལ་ལ་ཞུ་ཁན་པོ་ནོག། སོང་ང་ལེ། འོ་དེ་ཟུག་གི་ནོག། ད་ཉེ་རང་རེ་ས་བཅོལ་ས་ཉེ་རང་ཨིན་ཟེར་ཏེ་ཡིད་ཆེས་ཅོ་ཅེས་པོ་ནོག། ད་སངས་རྒྱས་ལ་ཕྱག་འཚལ་ལོ་ཞུ་ན་ཉམ་པོ། ད་ཆོས་ལ་ཕྱག་འཚལ་ལོ་ཞུ་ན་ཉམ་པོ། ད་དེ་ཙོགས་སེ་སངས་རྒྱས་སི་གསུངས་པའི་ང་ཏང་ད་སངས་རྒྱས་སི་ཡོན་ཏན་པོ་ཁྱེར་ཏེ་ན་སངས་རྒྱས་སི་ཐུགས་རྒྱུད་ལ་ཡོད་ཁན་ནི་ཡོན་ཏན་པོ་ཡང་ན་འཕགས་པའི་དགེ་འདུན་ནི་འདུག་ད་མདང་ནེ་ཞུ་བ་ཙོགས་ལ་ཡ་མཐོང་ལམ་ནང་སྒོམ་ལམ་མི་སློབ་ལམ་ཚང་ཀའི་ཨེ་ནེ་མི་སློབ་ལམ་ཐོབ་ཁན་ནི་ང་ཏང་ད་གང་ལྟར་ང་ཏང་གང་ཟག་སྐྱེས་བུ་སུ་ཞིག་ཨིན་ན་ཡང་དེ་ནི་ཁོང་རྒྱུད་ལ་ཡོད་ཁན་ནི་ད་སྤངས་རྟོགས་ཀྱི་ཡོན་ཏན་གུན་ལྡན་པ་ཁོ་རང་ཆོས་དཀོན་མཆོག་ཨིན་ཀྱག། དེ་བོ་ང་ཏང་སྤངས་རྟོགས་ཀྱི་ཡོན་ཏན་བོ་ད་ང་ཏང་ཞལ་ནེ་གསུང་བ་ན་ཉམ་པོ་ཞལ་ནེ་གསུང་ཁན་བོ་ང་ཏང་ཆོས་དཀོན་མཆོག་ད་དག་པའི་ཆོས་དཀོན་མཆོག་ཞུ་ན་མི་རུག། ད་ཆོས་དཀོན་མཆོག་ང་ཏང་ཞུ་བ་ནོག། ཤོད་པ་སང་དེ་བོ་ང་ཏང་ད་ཉེ་རང་ཨིན་ད་པའི་ཨི་ཆོས་ཟེར་ན་ད་ཨི་བཀའ་འགྱུར་བསྟན་འགྱུར་ན་ཡོད་ཁན་གུན་ཉམས་སུ་བླངས་ཏེ་མ་ཡང་དེ་ནི་མེད་ན་ཐར་བ་ཐོབ་ཅེས་ཤིག་མ་ནེ་མེད་ཀྱག། ང་ཐར་བ་ཐོབ་ཅེས་སི་ཕི་ཡ་ཨིན་ན་ཁས་ང་ཏང་སྡུག་བསྔལ་ནེ་ཐར་བཅུག་ཁན་བོ་ཁྱེར་ཏེ་ན་ང་ཏང་སེམས་མེད་ན་དེ་ཙོགས་སེ་ཡ་ང་ཏང་འཕགས་པའི་དགེ་འདུན་ལ་ཡོད་ཁན་ཙོགས་ཤིག་དང་སངས་རྒྱས་ལ་ཡོད་ཁན་ཙོགས་ཤིག་དེ་ཟུག་སེམས་ཅིག་ནང་ལོགས་སྐྱེས་ཏེ་མ་ནེ་ད་ང་ཏང་ཐར་ཐུབ་ཅེས་མ་ནེ་མེད། དེ་བོ་སྐྱེ་བ་ལ་ད་རེ་ས་བཅོལ་ས་དེ་བོ་ཨིན་ཀྱག་ལ། ད་དེ་བོ་སྐྱེ་བ་ལ་ཡང་དེ་ནི་པའི་བཀའ་འགྱུར་བསྟན་འགྱུར་ན་ཡོད་ཁན་ནི་ད་གསུང་བའི་དོན་དག་པོ་ང་ཏང་ཉམས་ལེན་མ་བཅོས་ན་མ་ནེ་ཡོང་ང་མེད། སོང་པ་སང་ང་སྡུག་བསྔལ་ནེ་ཐར་བཅུག་ཁན་བོ་དེ་ན་ཨིན་བསམ་སེ་ཐུགས་བསམ་སལ་ཅེས། དེ་ཡང་འཕགས་པའི་དགེ་འདུན་བྱོན་ད་སངས་རྒྱས་ཞལ་བཞུགས་སེ་མེད་དེ་དུས་ལ་ཨིན་ནའང་འདྲ། ཡང་དེ་ཟུག་གི་དུས་ལ་ཡ་དེ་ནི་སངས་རྒྱས་སི་སློབ་མ་འོ་ད་གང་ལྟར་ས་དང་པོ་ནེ་10པ་ཚག་པ་ད་ཨིན་ཅེས་པོ་ད་སངས་རྒྱས་དང་དགེ་འདུན་དཀོན་མཆོག་ཨིན་ནོག། ད་གཙོ་བོ་སངས་རྒྱས་དང་དགེ་འདུན་དཀོན་མཆོག་གཉིས་ཟེར་ན་སོ་སོ་བཅོས་ས་ནེ་ང་ཏང་ས་དང་པོ་ནེ་ཡ་ས་10པའི་བར་ལ་ཡ་ཡོད་ཁན་ནི་འཕགས་པའི་དགེ་འདུན་ཚང་མ་ད་ཉེ་རང་ང་ཏང་ཅིག་འཁོར་བ་ག་ཟུག་གི་ཐར་ར་ཞུ་ཁན་ནི་བདེན་པ་བཞི་པའི་ཕྱིན་ཅི་མ་ལོག་པ་གསལ་པོ་གསལ་མཁན་མཁྱེན་ཁན་བོ་ད་ཉེ་ཞ་ཨིན། སྐྱོད་པ་སང་ད་ཉེ་ཞ་བསྟེན་ཏེ་མ་ནེ་དེ་གཞན་སུ་ཞིག་ག་ང་ཏང་ཇི་བཞིན་པ་འདུག་ག་ལེ་གསལ་ཞིང་གསལ་བའོ། ང་ཏང་བདེན་པ་བཞི་ལ་སོགས་པ་ཡ་བཤད་ཐུབ་ཅེས་དང་དེ་ཟུག་ང་ཏང་ཨི་ཟུག་ཅོ་ཅེས་པོ་མ་ནེ་ཡོང་ང་མ་ནོག། སྐྱོད་པ་སང་ཉེ་ཞ་སྐྱབས་བཅོལ་ལ་ཞུ་ཁན་བོ་ང་ཏང་ཐུགས་བསམ་སལ་དགོས་ཤེས་པོ་ཧ་ལས་པའི་ཁག་ཅན་ཨིན་ཀྱག་ལེ། ད་དེ་ཚང་ཀ་བོའང་ང་ཏང་དག་ས་བླ་མ་ལ་སྐྱབས་སུ་མཆིའོ་ཞུ་ཅེས་ང་ཏང་ང་ལ་ཞུ་ཅེས་པོ་ཅི་ནོག་ཞུ་ན་ཉམ་པོ་ད་དེ་ཙོགས་སེ་སངས་རྒྱས་དང་ཆོས་དང་དགེ་འདུན་ནི་བྱིན་རླབས་གསུང་ཁན་ནི་ཆོས་སི་སྙིང་པོ་འདུག་ག་ལེ། ད་དེ་ཙོགས་པོ་དེ་ནི་རང་རང་རྣམ་ཅོག་གི་ནང་ད་ཡི་བླ་མ་དགེ་བའི་བཤེས་གཉེན་ལ་བསྟེན་ཏེ་མ་ནེ་ང་ཏང་ཐབས་མ་ནེ་མེད་རུག། སོང་པ་སང་བླ་མ་དགེ་བའི་བཤེས་གཉེན་པོ་ང་ཏང་ད་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་པོ་ད་དཔེར་ན་གངས་རི་ཙོགས་པོ་ནོག་ལེ། ད་འདུག་ག། ད་གངས་རིའི་ནང་ནེ་གྲོག་པོའི་ནང་ནེ་ང་ཏང་ཡུ་རའི་ནང་ནེ་ང་ཏང་ཞིང་ཚག་པ་ཡང་ན་ང་ཏང་ནང་ཚག་པ་ལེབ་ཁན་བོ་ད་ཡུ་ར་བོ་ཨིན་ནོག་ག་ལེ། ཡུ་ར་བོའི་ང་ཏང་གངས་རི་ཡོད་ཁན་ནི་ང་ཏང་ད་ག་ཟུག་ཞུ་ཆོག། ད་ཆུ་བོ་ང་ཏང་ནང་ང་ལེབ་བཅུག་ཁན་བོ་ཡུ་ར་བོའི་བཀའ་དྲིན་ཨིན་ནོག་ག་ལེ། འོ་དེ་ད་ཡུ་ར་ཙོགས་པོ་ང་ཏང་དགེ་བའི་བཤེས་གཉེན་འོ་དེ་ཟུག་ཨིན་ནོག། སོང་པ་སང་བླ་མ་དགེ་བའི་བཤེས་གཉེན་ལ་ཡ་ད་གང་ལྟར་ཕྱག་འཚལ་ལོ་སྐྱབས་སུ་མཆི་ཅི་ཞུ་ན་འོ་དེ་ཞུ་དགོས་ཤེས་སི་རྒྱུ་མཚན་པོ་དེ་བོ་ནོག་ལེ། འདུག་ག། འོ་དེ་ཟུག་ཞིག་ཨིན་ནོག། དེ་ནེ་ཇུ་ལེ་ཇུ། ད་དེ་རིང་25པ་སོང་ས་ལེ། འོ་ད་དེ་ད་25པ་ནང་26པ་གཉིས་ཀ་འོ་དེ་ཟུག་ཞིག་ཨིན་ནོག། ཇུ་ལེ་ཇུ།